ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງກິກສາວລາວຕາມເຄີຍເດີທຸກຄົນເດີ. ມື້ນີ້ມາສວນຄືເກົ່າຫັ້ນແຫຼະທຸກຄົນ ເຮົາເຮັດສວນນີ້ເນາະ ມາອະນາໄມຕົກແຕ່ງກິ່ງໝາກນາວເນາະ ເພາະວ່າເພິ່ນກໍເລີ່ມຊິອອກດອກເປັນໝາກອີ່ຫຍັງແລ້ວ ແລ້ວກໍມາອະນາໄມກົກໄຜ່ກິມຊຸງຂອງເຮົາ. ໂຕນີ້ນີ້ກໍກິນຈົນບໍ່ຢາກແລ້ວທຸກຄົນເນາະ ໄມ້ອອກດີຮ້າຍ ກໍຊິຈົ່ງໜໍ່ອັນໃຫຍ່ໆນີ້ໄວ້ ເອົາໄວ້ອັນນັ້ນ ໄວ້ໃຫ້ເປັນກົກຕໍ່ໄປ ແລ້ວປີໜ້ານີ້ມັນຊິໄດ້ອອກໜໍ່ຫຼາຍກວ່າເກົ່າວ່າຊັ້ນຊະ. ແລ້ວກະທຸກຄົນຮູ້ຈັກພະທາດຫຼ້າໜອງບໍ່? ພະທາດຫຼ້າໜອງຊີ້ບໍ່ ຢູ່ໜອງຄາຍຫັ້ນນະ ຄືວ່າໄທບ້ານນີ້ແຫຼະເພິ່ນມາສັ່ງເນາະ ເພິ່ນຢາກໄດ້ຂັນຫ້າກັບພວງມາໄລ ເພາະວ່າບ້ານເຮົາປູກດອກໄມ້ ມີສວນຕອງສວນຫຍັງ ເຮົາກໍເຮັດເນາະ ເຮັດລົງຄລິບລົງຫຍັງໄປ ເພິ່ນວ່າງາມເດ້ ຢາກສັ່ງໄປໄວ້ພະທາດຫຼ້າໜອງວ່າຊັ້ນເດ້ ຢູ່ໜອງຄາຍ. ໃຜຢູ່ເຂດນັ້ນກະເອົາຄອມເມັນບອກກັນແດ່ເດີເນາະ ວ່າເຮົາກໍຢູ່ມໍ່ໆເດ້ ແນວນັ້ນແນວນີ້ເນາະທຸກຄົນ. ກໍໄດ້ມາຕັດຕອງຊິໄປເຮັດໃຫ້ເພິ່ນທຸກຄົນ ແຕ່ວ່າບໍ່ທັນໄດ້ເມືອຢູ່ ບໍ່ທັນໄດ້ເມືອ ມາອັນນັ້ນທຸກຄົນ ເກັບໝາກຫຸ່ງກ່ອນ ຊິໄດ້ຂາຍໝາກຫຸ່ງໝາກລະກໍທຸກຄົນ. ອັນມັນລົ້ມເນາະ ຝົນຕົກຫຼາຍລະລົ້ມ ກໍເສຍດາຍ ແຕ່ບໍ່ທັນຕາຍເດີທຸກຄົນ ບໍ່ຕາຍເນາະ ລົ້ມກໍເກັບເລີຍ ເກັບໄປຂາຍເລີຍຊະເນາະ ບໍ່ຫຼາຍເລື່ອງຫຼາຍລາຍແລ້ວເນາະ ກິນກໍຈົນບໍ່ລອດ. ທີ່ຈິງຫັ້ນນະ ອັນຈົ່ງໄວ້ກິນສຸກແດ່ ແລ້ວກໍເປັນຄົນເຮືອນເຮົານະ ມັກກິນຕຳໝາກຫຸ່ງແດ່ວ່າຊະ ສົ້ມຕຳ ອະໄລຢ່າງເນີ້ຍ ຟັງກັນອອກໄໝຄະເນາະ? ກໍຊິເວົ້າລາວໆອີສານໄປແບບນີ້. ແລ້ວອີ່ຫຍັງແລ້ວກໍຟ້າວມາຕັດດອກໄມ້ເລີຍເດ້ທຸກຄົນ. ດອກດາວເຮືອງສະອອນແທ້ວ່າ ໃຜທີ່ຢາກປູກເນາະ ຢູ່ໜ້າບ້ານບໍ່ ຫຼັງບ້ານ ມີພື້ນທີ່ວ່າງຫັ້ນນະ ແນະນຳໃຫ້ປູກເລີຍ ນັນຕາຍເນາະ. ດອກໄມ້ກໍມີແຕ່ດອກງາມໆວ່າຊັ້ນຊະ. ໂຕນີ້ເອົານ້ຳປະປາຫົດໄດ້ນີ້ ຂະໜາດນ້ຳປະປາຫົດໄດ້ນີ້ທຸກຄົນ ກໍພໍໄດ້ຂາຍເນາະ. ພໍດີວ່າຊ່ວງນີ້ກະເພິ່ນຮິດກັນໄປໄຫວ້ພະທາດຫຼ້າໜອງເນາະ ໄປຂໍພອນອີ່ຫຍັງສິ່ງສັກສິດຫັ້ນນະ ກໍຈະໄດ້ຂາຍເປັນດອກໄມ້ຫຼາຍແດ່. ບາງຄົນກໍໄປຊື້ເອົາຢູ່ເຮືອນແພທີ່ເຂົາເຈົ້າຈະໄປໄຫວ້ເລີຍ ບາງຄົນເພິ່ນກໍມາສັ່ງນຳເຮົາກ່ອນເນາະ ເພາະວ່າຂອງເຮົານີ້ຈະຖືກກວ່າອີ່ຫຍັງຫັ້ນນະເນາະ. ແລ້ວກະກຽມໄປສົ່ງເພິ່ນ ຂຶ້ນລົດເພິ່ນກໍຈະໄປລວດດຽວເລີຍຫັ້ນນະ. ຖ້າວ່າເພິ່ນບໍ່ທັນໄດ້ຊື້ຫຍັງ ກໍຊິໄປລຽນຄິວກັນຊື້ ກໍຈະຊັກຊ້າເສຍເວລາໄປ. ກໍເລີຍມາສັ່ງກິກສາວລາວນີ້ເນາະ. ສາວກິກນີ້ເຮັດໃຫ້ ກໍສາວກິກບໍ່ເຄີຍເຮັດຈັກເທື່ອໃດທຸກຄົນ ທີ່ຈະເຮັດຂາຍເລື້ອຍໆ ຫຼາຍໆ ຈຳນວນຫຼາຍແບບນີ້ນະ. ສາວກິກຫາກໍເຄີຍເຮັດຄັ້ງແລກທີ່ຈຳນວນຫຼາຍແບບນີ້ເນາະ ກໍເລີຍວ່າຖືໂອກາດນີ້ເປັນປະສົບການເລີຍ. ໄດ້ບໍ່ເສຍຍັງບໍ່ທັນຮູ້ຢູ່ທຸກຄົນ ໄວ້ມາລຸ້ນກັນເນາະວ່າຈະໄດ້ຫຼືວ່າເສຍກັນແທ້ວ່າຊັ້ນຊະ. ແຕ່ຖ້າເຮົາບໍ່ໄລ່ເອົາກຳໄລຫຼາຍນີ້ ກໍຄິດວ່າຄົງຈະໄດ້ຢູ່ມັ້ງເນາະ. ກະອາໄສວ່າດ້ວຍຄວາມທີ່ເຮົາມັກດອກໄມ້ເດ້ທຸກຄົນ ຖ້າເຮົາບໍ່ມັກແທ້ໆນີ້ ເຮົາເຮັດຈະບໍ່ໄດ້ເນາະ. ອັນນີ້ມັນຈະເປັນງານລະອຽດອ່ອນ ງານຊ້າອີ່ຫຍັງເນາະ. ດອກໄມ້ກໍເລືອກເອົາແຕ່ດອກພໍດີໆເນາະ ແບບການເຮັດພວງມາໄລໃຫ້ງາມເນາະ ບໍ່ແມ່ນວ່າດອກນ້ອຍຫຼືດອກໃຫຍ່ໃດ ມັນ ໃນພວງມາໄລນະ ດອກຫັ້ນຕ້ອງທໍ່ກັນເນາະທຸກຄົນເນາະ. ກໍຈະໄດ້ປະມານນີ້ທຸກຄົນ ມາແລ້ວກໍຈະມາຕັດກ້ານມັນອອກ. ຂໍຕັດໄປບ່ອນຮອຍແລ້ວເດີທຸກຄົນເດີ ຮອຍແລ້ວນີ້ປະມານ 10 ໂມງເນາະ 10 ໂມງເປັນຈັກທຸ່ມ 22 ໂມງນະ 22 ນາລິກາເນາະ ຊ່ວງຄ່ຳ ຊ່ວງດຶກແລ້ວເນາະ. ໂຕນີ້ຫັ້ນນະ ແລ້ວ ແລ້ວກໍຈະມາຈັດລຽນໃສ່ຖົງທຸກຄົນເນາະ ໃສ່ຖົງຢາງແບບນີ້ ຮັດເຂົ້າຕູ້ເຢັນໄວ້ ເພາະວ່າທີ່ຈິງຫັ້ນນະ ເຮົາຈະສົ່ງ ນັດເພິ່ນສົ່ງມື້ນີ້ເນາະ ແຕ່ວ່າບໍ່ທັນແຫຼະເນາະ ດຶກລະ ກໍຂໍເປັນເລື່ອນເປັນມື້ອື່ນ ເພາະວ່າຍັງຫ້ອຍພວງມາໄລອີ່ຫຍັງແລ້ວ ກໍຍັງໄດ້ເຮັດຂັນຫ້າເນາະ ຂັນຫ້າຄືທຽນຫ້າຄູ່ ດອກໄມ້ຫ້າຄູ່ ພັບໃບຕອງງາມໆເລີຍທຸກຄົນເນາະ ກໍຈະເປັນປະມານນີ້ເດ້ທຸກຄົນເນາະ. ກໍງາມຢູ່ເດ້ທຸກຄົນ ບໍ່ຄິດວ່າຕົວເອງຈະເຮັດງາມປານນີ້ ພັດວ່າເນາະ. ແລ້ວໂຕທີ່ບໍ່ໄດ້ອັນລຽນກັນ ບໍ່ໄດ້ນັບຫັ້ນນະເນາະ ກໍໄດ້ເອົາມານັບ ແລ້ວກໍລຽນກັນໄວ້ ຮັດໄວ້ເຂົ້າຕູ້ເຢັນ. ເວລາອັນຫ້ອຍໄປນຳ ເຮົາເຂົ້າອັນຖົງແບບນີ້ໄປນຳທຸກຄົນ ເພາະບໍ່ສະນັ້ນມັນຈະແຫ້ວ ຕາກລົມຕາກຫຍັງມັນກໍຈະແຫ້ວ. ເອົາເຂົ້າຖົງຢາງແບບນີ້ມັນໄປນຳ ແລ້ວກໍຈຶ່ງມາລຽນຫຍັງກໍໄດ້ເນາະ ແລ້ວກໍເອົາໄປເຂົ້າຕູ້ເຢັນ. ເວລາເຂົ້າໄປຕູ້ເຢັນນີ້ ດອກໄມ້ມັນກໍຈະແຂງເນາະ ມັນຈະເປັນແບບສົດໆອອກຈາກຕົ້ນເລີຍຫັ້ນນະ ຈະບໍ່ແຫ້ວບໍ່ຫຍັງເນາະ. ກະໂຕນີ້ເປັນເທັກນິກເລັກໆນ້ອຍໆທຸກຄົນ ຖ້າໃຜບໍ່ເຄີຍຮູ້ກະໄດ້ຮູ້ກັນເນາະ ບໍ່ໃຫ້ລົມເຂົ້າໄດ້ເລີຍຫັ້ນນະເນາະ. ແລ້ວກະໄປເຂົ້າຕູ້ເຢັນ ຄວາມເຢັນຈະຊ່ວຍໃຫ້ກີບດອກໄມ້ຫັ້ນແຂງດີເນາະ. ໂອ້ ກໍຄືວ່າສົດ ສົດໆອອກຈາກຕົ້ນເລີຍແຫຼະ. ແລ້ວກໍຈະໄດ້ມາເຮັດຂັນຫ້າ ພັບຂັນຫ້າແບບນີ້. ໂຕນີ້ກໍຂໍຕັດໄປຕອນເຮັດແລ້ວເລີຍເນາະ. ຈະບໍ່ໄດ້ມາລົງລາຍລະອຽດຕອນພັບໃຫ້ເບິ່ງ ແຕ່ຖ້າໃຜຢາກເຮັດແບບນີ້ຫັ້ນນະ ເຮົາກໍມີຄລິບໄວ້ໃຫ້ ກໍໄປຊອກເບິ່ງໄດ້ເດີທຸກຄົນເດີ. ກໍຫຼາຍອັນທຸກຄົນ ໂຕນີ້ກໍຈະມາຈັດລຽນໃສ່ຖົງຄືກັນເນາະ ເອົາໃສ່ຖົງແບບນີ້ ເອົາເຂົ້າຕູ້ເຢັນໄວ້ເນາະ ເພາະວ່າມື້ອື່ນຈຶ່ງຈະມາເໜັບດອກໄມ້ເອົາ ວ່າຊັ້ນຊະ. ຖ້າວ່າເໜັບພ້ອມແລ້ວບໍ່ໄຫວແລ້ວທຸກຄົນ ຊົ່ວຊິອາບນ້ຳ ຊົ່ວອີ່ຫຍັງເນາະ ຕາຄ້າງພໍດີເນາະ ບໍ່ຢາກນອນເດິກຫຼາຍຊ່ວງນີ້ນະ ແຕ່ກໍປະມານ 11 ໂມງ ຫຼືວ່າ 23 ນາລິກາອັບໆ ນັ້ນແຫຼະ ຄ່ອຍຈະໄດ້ຫຼັບ ຫຼືໄມ່ກໍທ່ຽງຄືນເລີຍແຫຼະມັ້ງ. ຊ່ວງນີ້ຖືວ່າກໍທຳອະໄລຍິກຍ່ອຍອະໄລຢ່າງເງຍນະ ສຳລັບຄົນທີ່ຟັງລາວອີສານໄມ່ຮູ້ເລື່ອງ ກໍມາຟັງຕອນປາຍໆ ກໍຈະພູດສະຫຼັບກັນໄປສະຫຼັບກັນມາແບບນີ້ນະ. ຖ້າໃຄເຂົ້າມາດູເຮົາກໍເຂົ້າໃຈໜ້ອຍ ຊ່ວຍເຂົ້າໃຈເຮົາໜ້ອຍວ່າເຮົາແບບຄ່ອນຂ້າງລາວອີສານເນາະ ອີສານ ອີສານ ກໍເປັນຄົນລາວເດີເນາະ ເປັນຄົນ ສປປ ລາວ ວ່າຊັ້ນຊະ ພະທາດຫຼວງວຽງຈັນເນາະ ເນາະທຸກຄົນເນາະ. ແລ້ວຕໍ່ມາກໍຕື່ນແຕ່ເຊົ້າເຕີບເນາະທຸກຄົນ ເຊົ້າເຕີບຄືແຕ່ເຊົ້ານັ້ນແຫຼະ ກໍຈະມາໃສ່ດອກໄມ້ ປັກດອກໄມ້ເນາະ ເອົາດອກໄມ້ໃສ່ ດອກໄມ້ຫ້າຄູ່ ທຽນຫ້າຄູ່ເນາະ ແຕ່ວ່າເຮົາລົມກັນ ລະຕົກລົງລາຄາກັນໄວ້ວ່າ ເຮົາຈະໃສ່ແຄ່ດອກໄມ້ ແລ້ວກໍໃບຕອງໃຫ້ ເພາະວ່າຄົນທີ່ຈະໄປມູອະ ໄປຂໍພອນອະ ເຂົາທຳຮ້ານຂາຍຂອງຢູ່ແລ້ວ ທຽນເຂົາມີຢູ່ແລ້ວ ອະໄລແບບນີ້ນະຄະ ເນາະທຸກຄົນເນາະ. ເຮົາຈະເອົາແຕ່ດອກໄມ້ໃຫ້ເນາະ ໃສ່ດອກໄມ້ຫຍັງໃຫ້ ທຽນເພິ່ນຈະໄປໃສ່ເອງວ່າຊັ້ນຊະທຸກຄົນ. ກໍຈະເຮັດຈົນແລ້ວເນາະ ກໍຈະບໍ່ໄດ້ຖ່າຍໃຫ້ເບິ່ງໝົດ ເພາະວ່າມັນຈະດົນເດ້ທຸກຄົນ ຕັດອອກມາຈະເປັນແບບນີ້ ກໍງາມໆ ແລ້ວສຸດທ້າຍກໍແລ້ວເນາະ ແລ້ວກໍຈະໄດ້ເອົາດອກໄມ້ໃສ່ຖົງໃຫ້ເພິ່ນ ແຖມໃຫ້ເພິ່ນພ້ອມໄປເຜື່ອເນາະ ແລ້ວກໍຈະໄດ້ເອົາໄປສົ່ງເພິ່ນ ກໍຈະໄດ້ປະມານນີ້ເດ້ທຸກຄົນ. ໄວ້ພໍ້ກັນໃໝ່ຄລິບໜ້າເດີ.